ବାସିରି। କେତେ ଦୂର ଆସିଛେ ମୁଇଁ ମା ଗୋ, ଆର୍ ତୋର୍ ଗୁଡ଼ିକେ ଜାଗର ମୁଇଁ ଜାଲି। ତୋର୍ ଛୁଆ ପରି ଭାବିଥିବୁ ମତେ ଗୋ ମା, ନାଇଁ ଦେବୁ ତୁଇ ଗୋ ପାସି। ମୁଇଁ ଡାକୁଛେ ଗୋ ତତେ, ତୁଇ ନା ଶୁଣୁଛୁ ସତେ। ମୁଇଁ ଡାକୁଛେ ଗୋ ତତେ, ତୁଇ ନା ଶୁଣୁଛୁ ସତେ। ଆର୍ ମୋର୍ ବେଲେ ତୁଇ ପରି ଗେଲୁ କାଁ? ଆଜ୍ଞା। ଓ, ପଳେଇ ଗଲେ ଯେ ମା, ଭଗବାନ। ଆପଣଙ୍କର ନାଁ ଟିକେ କହୁନ୍। ଧାନଘରା। ମାମୁଁକୁ କଳା ସମ୍ମାନ କରି ଆସିଛନ୍ ଆଉ କିଛି ଟଙ୍କା ପ୍ରଦାନ କରିଛନ୍। ସେ ଆମର ତ୍ରିଲୋଚନ ଆଜ୍ଞା ଧାନଘରାର, ତାଙ୍କର ସପରିବାର ଖୁସିରେ ରହିଥାନ୍ ବୋଲ ଆନନ୍ଦେ କବା। ହରି ବୋଲ। ସେଇ ମା ଜଗତ ଜନନୀ ମା ମହିଷାମର୍ଦିନୀ ତାଙ୍କ ଘଣ୍ଟ ଘୋଡ଼େଇ ରଖିଥାନ୍ ବୋଲ ଆନନ୍ଦେ କବା। ହରି ବୋଲ। ମୋର୍ ବେଲେ ତୁଇ ଆର୍ ମୂର୍ଚ୍ଛି ଦେଲୁ କାଁ? ଏ ମା କେନ ଗଛୁ ଗାଁ? ଆର୍ ମା ଗୋ, ତୁଇ ଲୁକି ଦେଲୁ କାଁ? ଏ ମା କେନ ଗଛୁ ଗାଁ? ଏ ମା କେନ ଗଛୁ ଗାଁ? ମା ଗୋ, ତୁଇ ଲୁକି ଦେଲୁ କାଁ? ନନିଲା। ବୋଲେ। ଆର୍ କେନ୍ତା ଡାକଲେ ଶୁନବି ଯେ ମା, ଆମ ଘରକୁ ଟିକେ ପୁତ୍ର ନାଇଁ ଯେ। ସତେ କେଁ? ହେନା ଗୋ ମାମୁଁ ଗୋ। ପିଆରେ କେନ୍ତା ଆସିଲା ବୋଲୁଛେ? ନାଇଁ ଶୁନଲେ? ହେ ଅଜେ ପିଲା ଲାଗି ନାଇଁ ଶୁନୁଛ। କେନ୍ତା ଡାକଲେ ଶୁନବେ ବୋଲଛ? ତାଙ୍କର ମନ ତ କେତେବେଲେ ବି ହସ ଫସ ନାଇଁ, ଖାଲି ମୁଡ଼କା ଜିକି ରହୁଛନ୍ ନା ଗୋ? ଯେ କେନ୍ତା ଡାକଲେ ଶୁନବେ ବୋଲଛ କାଁ? ଯେ ଟିକେ ଭାବ, ଭକ୍ତି, ମନ, ଧ୍ୟାନ, ରସେଇ, ବସେଇ ଆର୍ ଫସେଇକି ଟିକେ ଡାକବ ଯେ ବୋଲବ ଯେ। ନା ଗୋ, ହେନ୍ତା ଲାଗଲେ ଶୁନବେ? ହଁ, ହଁ। ନା ଗୋ, ସତେ? ହଁ, ଏ ବହୁ। ଭାଇ ଲୋ, ଏନ୍ତା ଯେତେବେଳେ ତାପରେ ମହାପ୍ରଭୁ ନାଇଁ ଶୁନଲେ ଲେଖା ଲାଗୁଛେ। ହଁ। ଟିକେ ଭାବ, ଭକ୍ତି, ରସେଇ, ବସେଇ, ଫସେଇ କେ ଶୁନଲେ, ଡାକଲେ ଶୁନବେ ପରେ ଗୋ। ସତେ କାଁ? ହଏ। ଯେ ଗୁଟେ କଥା ଲୋ ବନି। କାଁ କଥା ଲୋ? ମହାପ୍ରଭୁ ମାନଙ୍କୁ ଭାବରେ ଡାକସନ୍, ହଏ। ଭକ୍ତିରେ ଡାକସନ୍, ସ୍ନେହରେ ଡାକସନ୍, ବହୁତ ରେ ମନରେ ସ୍ନେହରେ ଡାକସନ୍, ଶ୍ରଦ୍ଧାରେ ଡାକସନ୍। ହେଲେ ମହାପ୍ରଭୁ ମାନଙ୍କୁ ଫସେଇ କରି କେନ୍ତା ଡାକସନ୍? ତୋର ହାଡ଼ ଛିଡ଼ି ଯିବା। ଗୁଟେ ଥାନ ଗୁଟେ ବଡ଼ ହେ। ଜାନା ଗଲେ ବି ଠୁକୁମିନ, ମାମୁ ବରକୁ ଭଲ କରି ପଚର। ପଚର ନାଇଁ। ଚାହା ପିଉଛନ୍ତି। ଆଗ ମାମୁଁ, ମୋର ବୋହୁ ଚାହା ପିଉଛନ୍ତି ଗୋ। ପିଇବ ବୋଇଲେ ଆସ, ଗୁଟେ ଗରିଆ ଥୁଆ ହେଇଛେ ପୁରା। କେ ମାମୁଁ ଗୋ। କେନ୍ତା ଶୁନେ ବୋଲୁଛେ? କେନ୍ତା କରି ଶୁନବେ ବୋଲଛ? ହଏ, ହଏ। ଟିକେ ଭାବ, ଭକ୍ତି, ମନ, ଧ୍ୟାନ, ପ୍ରାଣ ଲୟ ଟିକେ ଲଗେଇକି ଡକେଇ କର। ହେନ୍ତା ଡାକି ଡାକି ସକାଲୁ ବେଲେ ବୁଡ଼ା କର, ବେଲେ ବୁଡ଼ୁନୁ ସକାଲ ପୁଆ ତାକୁ ଦେଖୁଛୁ ନାଇଁ ଶୁନୁଛନ୍। ଆମେ ବି ସକାଲୁ ବେଲେ ବୁଡ଼ା ତକ, ବେଲେ ବୁଡ଼ାରୁ ସକାଲ ପୁଆ ତକ। ହଏ। ହେଟା ହେନ୍ତା କରି ଡାକଲେ ନି। କେନ୍ତା କରି ଡାକଲେ ଶୁନବେ କହ ତ? ଜେତି କରି ଯାଇ ଘେତି ଦେ। ଜେତି କରି ଦେ ଯାଇ ଦେ ବୋଲେ? ତତେ ଲାଗେ ରଇଖିଆ। ଦେଖୁନୁ। ହଏ। କାଣା ସେଟା? ମାଚିସ୍ କାଠି। ହଁ। ଚାଖି ଦେବୁ ଭିତରେ। ମାଚିସ୍ କାଠି, ହଁ, ଘିଚି ଦେବ। ଆର୍ ତାରପରେ ବାହାର କରିଦେବ, ମାଚିସ୍ ମାରିଦେବ, ଖାଡ଼ି ଜଲେଇ ଦେବ। ହଁ। ତାରପରେ ସେଟାକେ ଫେର୍ ଭଲେ ହୁଦା କରିଦେବ ଜାକି। ପ୍ରଭୁଙ୍କୁ ମାନେ ସେ ଧୂପ କୁହୁଲା ଯିବାର ଲାଗି। ହଁ, ହେତେ ସେଟା ଘିଚି ନେବା ନି କୁହୁଲାକେ। ବେଡ଼ା ଲାଜୁଛେ ଭାଞ୍ଜି ନି ବୋଲୁ। ବେଡ଼ି ଲାଜୁଛେ ବାପା ନି ବୋଲୁ। ମାମୁଁ ଗୋ, ତ କେନ୍ତା ଡାକଲେ ଶୁନବି ମହାପ୍ରଭୁଙ୍କୁ? ନାହେଲେ ନାଇଁ ରେ ମା। ସତେ କେଁ? ଡାକମା ତାହେଲେ ନାଇଁ କେଁ? ଆର୍ ଜନମ ଦେଇ ତୁଇ କରମ ତ ଦେଇଛୁ। ଆର୍ ସଂସାର ପାଲୁଛୁ ମୋର୍ ମା ଗୋ, ମୋର୍ ମା। ଆର୍ ସୁଖରେ ରଖିଛୁ ସମଲେଶ୍ୱରୀ। ଗାଉଥିମି ତୋର ନାଁ। ଆଚ୍ଛା। ହେଲେ ଅଟୁ ଜଗତର ଜନନୀ। ଆହା। ଆରେ ମା ଗୋ, ମା ଗୋ। ମା ଗୋ ମୋର୍ ଜଗତ ଜନନୀ। ମାମୁଁ ଗୋ, କଳାର ସମ୍ମାନ କରି କରି ଗୋ ପିଲା, ସେ ଆମର ହଳଧର ମାଝୀ ଆଜ୍ଞା, ସେ 500 ଟଙ୍କା ପୁରସ୍କୃତ କରିଛନ୍। ବେଶ, ବେଶ। ତାଙ୍କର ଯୁଗ ଯୁଗରେ ଉନ୍ନତି ହଉ ବୋଲା କବା। ହରି ବୋଲ। ତ ସେମାନେ ଗଣେଶ ପୂଜା କରିଥିବେ କାଁ ସେ? ଆଚ୍ଛା। ତ ନାଗବାଛା ପୂଜା ଲୋ। ହେନ୍ତା କାଁ? ହଏ, ହଏ। ତ ମୁଇଁ ତ ନାଇଁ ଜାନିଲେ ବନି, ସେ ନାଗାବଛ, ମାନେ ଯେହେତୁ ସେଇ ପ୍ରଭୁ ଶିବ କିମ୍ବା ଦେବଦେବ ମହାଦେବ ତାଙ୍କର ପୂଜା ବି ଯେହେତୁ କରିଥିଲେ, ସେଇ ପ୍ରଭୁ ଦେବଦେବ ମହାଦେବ ସେଇ ଆଜ୍ଞାଙ୍କର ମନସ୍କାମନା ପୂର୍ଣ୍ଣ କରନ୍ତୁ ବୋଲ ଆନନ୍ଦ କବା। ହରି ବୋଲ। ସେଇ ଗଣେଶ ପୂଜା ବି ସେମାନେ ତ ହଉଛନ୍ ଅଗ୍ରପୂଜ୍ୟ। ସେଇ ଗଣେଶ ବାବା ଜାନିଛ କେନି, ବିଘ୍ନକର୍ତ୍ତା ଗଣେଶ ବାବା। ତାରପରେ ସେଇ ପ୍ରଭୁ ଦେବଦେବ ମହାଦେବ ବିଷ୍ଣୁ, ସେଇ କୃଷ୍ଣ ପ୍ରଭୁ, ଆଚ୍ଛା। ସମସ୍ତେ ତାଙ୍କର ଦୁଃଖ ଖଣ୍ଡନ କରନ୍ତୁ ବୋଲ ଆନନ୍ଦ କବା। ହରି ବୋଲ। ହରି। ହରି ବୋଲ। ଆଉ ଥରେ ବୋଲ ଆନନ୍ଦେ ଏକବାର। ହରି ବୋଲ। ଆମର ନନୀ ଶନି ମେଲା ଗାଉଛନ୍ ଆଜି। ମାମୁଁ ଗୋ, ଗୁଟେ କଥା କହ ପିଲା। ଆରେ ମନ୍ଦାର ମାଲେ ମାଙ୍ଗେ ଚୁକୁତି, ତୁଲା କାଙ୍ଗି ତିରୁପତି, ତୋର ମାପେ ଯାଏ ସୁରତି, ଜଗତ ଜନନୀ। କାଏ ପୂଜା ମୁଇଁ ତତେ ଦେମି, ପାରୁଛ ମୁଇଁ ଜାନି, ରଡ଼ି ରଡ଼ି କେତେ ଡାକ ଝରୁଛେ ମୋର୍ ଆଖି ପାନି। ଆରେ ମତେ କୁଡ଼େ ଗାଡ଼ି ତୁଇ ନାଇଁ ଦେବୁ, ବୋଲି ମତେ ଭାବିଥିବୁ। କୁଡ଼େ ଗାଡ଼ି ମତେ ନାଇଁ ଦେବୁ, ବୋଲି ମତେ ଭାବିଥିବୁ। ମତେ ସିନ୍ଧୁ ନଡ଼ିଆ ମୁଇଁ ଦେମି ଗଙ୍ଗାରେ। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ। ନନିଲା, ଏନ୍ତା ଏଟାକେ ସକାଲ ପାହିଗଲେ ବି ମହାପୁରୁ ଆମେ ଡାକ ନାଇଁ ଶୁଣଲେ ବନି। ଆର୍ ମାମୁଁ ଘରକେ କହ ଯେ ଆମେ ଘରକେ ଯିମା ନା। ଯିମା ନା। ଗୋ, ମୋର୍ ଥାତଲ ପେଟି। ହେ ମାମୁଁ, ଏନ୍ତା ଯେତେବେଲେ ମା ବି ନାଇଁ ଶୁଣ କି ବା ବି ନାଇଁ ଶୁଣ ପିଲା, ଆର୍ ଆମେ ଯାଉଛୁ ଯିମୁ ନ ଗୋ। ଯିବ ନ? ହଏ। ସତେ ବୋଲବେ? ହଁ। ନାଇଁ ହେଇପାରେ। ସତେ ଯିମା ନା ଲୋ ନନୀ। ନନୀ ଲୋ, ସେ ଆମର ମୁକେଶ ଧରୁଆ ଭାଇ ଆସି ଫେର୍ 500 ଟଙ୍କା ପୁରସ୍କୃତ କରିଛନ୍। ସେଇ ପ୍ରଭୁ ମା ଜଗତ ଜନନୀ, ମା ମହିଷାମର୍ଦିନୀ, ତାଙ୍କୁ ଘଣ୍ଟ ଘୋଡ଼େଇ ରଖିଥାନ୍, ବୋଲ ଆନନ୍ଦେ କବା। ହରି ବୋଲ। ବିବାହ ଯଦି ବି ହେଇଛନ୍ ବୋଇଲେ ତାଙ୍କର ପୁତ୍ରମାନେ କିମ୍ବା ତାଙ୍କର ପୁତ୍ରୀମାନେ ତାଙ୍କୁ ଭଗବାନ ସଦ୍ଗତି ଦଉନ୍, ବୋଲ ଆନନ୍ଦେ କବା। ହରି ବୋଲ। ତାଙ୍କୁ ବୁଦ୍ଧି ବିଦ୍ୟାରେ ଆଗେଇ ନଉନ୍, ବୋଲ ଆନନ୍ଦେ କବା। ହରି। ଆଉର ବାରେ, ଏ ନନୀ, ମତେ ଆର୍ ବିଶ୍ୱାସ ନାଇଁ ଲାଗବାର ନାଇଁ ଶୁନ। ହଏ। ଯେ ମାମୁଁ ଘରକୁ କହ ଯେ ଆମେ ଘରକେ ଯିମା ନା ଲୋ ବନି। ସତେ କେଁ? କହିଲ କି ନି? କାଁ ବୋଇଲି? ମାମୁଁ ଗୋ, ଯାଉଛୁ। ଏ ବାବୁ, ଯାଉଛୁ ଯିମା ନ। ସତେ କେଁ? ହଏ। ସତେ ଯିମା? ହଏ। ଏନ୍ତା ହେଲେ ଚାଲ ଲୋ ମୋର ଗେହ୍ଲେ ବନି। ଚାଲ ଲୋ ମୋର ଗେହ୍ଲେ ବହୁ। ଚାଲ ଲୋ, ଚାଲ। ଚାଲ ଲୋ, ଚାଲ। ତୋର ଥୁକ ତ ସବ୍ ସରେଇ ଦେଲା ହେ ବିଚରା ନାଡୁ। ହେ ଅଜେ ସବ୍ ସାରି ଦେଲେନ। ହଏ ଯେ ମାମୁଁ ଗୋ, କାଁ ହେଲା ରେ ଆମକୁ ପଛଆଡୁ ଡାକ ଦେସ? ମତେ ପଛଆଡୁ ଟିକେ ନି ମାରଲେ ନି ଭଲ୍ ଲାଗେ ଗୋ। ମାମୁଁ ଗୋ, ମତେ ପଛଆଡୁ ହାତ ନି ମାରବ। ମୁଇଁ ମହାନ ଚମକିଟା, ମତେ ଆଗ ଆଡୁ ହାତ ମାରବ ବଏଲେ ମୁଇଁ ଠକ ରହେମି, ଠକ ହେ ରହେମି। ଠକ ହେଇ ରହେମି ବୋଲଛେ। ବେଡ଼ି ଲାଜୁଛେ। ତତେ ଲାଜ ନାଇଁ ରଇଖିଆ। ବାପା ନି ବୋଲ। ହଏ, କି ମାମୁଁ ବୋଲମି? ହଏ। ଯେ ମାମୁଁ ଗୋ, କାଁ ବୋଲୁଥିଲ କୁହ, ଆମେ ଯିମୁ ନ। ଯେ ଯିବ ତ ଯିବ। ହଏ। ତମର ବହୁ ଘରକେ ଟିକେ କହିଦେବ ଯ। ମୋର ବହୁକେ ଡାକି ଦେମି? ହଁ, ହଁ। ନା ଗୋ ସତେ? ହଏ। ଯେ ନା ଲୋ ବହୁ ଲୋ ବହୁ। କାଁ ହେଲା ଲୋ ନନୀ? ହଏ ଲୋ, ଆସ ତ ଲୋ, ଆସ ତ। ଏ, କାଁ ହେଲା ଲୋ? ହଁ ତ। ଆଲୋ, ମନେ ପରେ ମାଙ୍ଗୁରକର କାମ ନି ନ। କାହାନେ କାମ ଅଛି? ତ ମନେ ପରେ ମାଙ୍ଗୁର କେତେ କଥାବାର୍ତ୍ତା ଅଛେ ମୋର ସୁନା। ମାନେ ଗେଲେଇ, ମାନେ ମାନକୁ ମାଞ୍ଜୁ, ହଗରି ମୁନାରେ। ମା ଗୋ, ମନେ ପିଲା କର କାଁ କାମ ଅଛେ ବୋଲୁଛେ। କେତେ କଥାବାର୍ତ୍ତା ଅଛେ। ଯିମା ମୁକୁ। ହଁ, ହଁ। କାଁ କାମ ଅଛେ କହ ନାଇଁ ଗୋ ପିଲା। ସେ ଯିବା ତ ଯିବ। ତମେ କାହିଁ ଆଇଥିଲ ଆର୍ କାହିଁ ଯାଉଛ? ଆମେ ମନ୍ଦିରକେ ପୂଜା କରି ଆସିଥିଲୁ ନା ଲ ବହୁ। ସେ ଶୁନଲେ ଭଲ୍? ନାଇଁ ଶୁନଲେ। ଆହା। ମୁଲେ ମୁଲେ ନି। ମୁଠୁ ମୁଠୁ ନି ଶୁନଲେ ଯଦି ଆଇ ପଳଉଥିଲୁ ନା ଗୋ। ମୁଠେ ମୁଠେ ନି। ହଏ। ଏ ଭଗବାନ। ଯେ ଯିବା ତ ଯିବ। କହ। ତମର ନାଁ ଗାଁ ଟିକେ କହାର ଯିବ। ଚିନା ଗୋ, ନାଁ ଗାଁ କହିଲେ ଛାଡ଼ବ? ହଁ, ହଁ, ହଁ। ଏ ବହୁ, ଯେ ନାଁ ଗୋ, ନାଁ ଗାଁ କହିଲେ ନାଇଁ ଛାଡ଼ବ ତ? ହଏ, ହଏ। ଏ ବହୁ। ଯେ ନାଁ ଗାଁ ଯଦି ବି ପଚରଉଛନ୍, ସେମାନେ ଇନର କିଏ ଯେ ନାଁ ଗାଁ କହେମା ପଚର ତ? ନାଁ ଗୋ, ତମେ ଇନର କାଣା ହୁଅ ଯେ? ସେଇ ପୂଜାରୀ ଅଛେ। ଯେ କାଁ କରସ କହ ତ? କାଁ କରସ ଇନେ ପୂଜାରୀ ଯେନ୍ ଅଛ ମନ୍ଦିରରେ? ହଲାସି। କାଣା ହଲାସ? ଧୂପ କାଠି। ଧୂପ କାଠି ହଲାସି। ହଲାସି, ହଲାସି, ଆର୍ ଯେ ଆଖି ଦେସି। ଆର୍ କାଣା ହଲାସ? ଆର୍ ଘଣ୍ଟି। ହେତି ଲାଗି ହଳେ ହଳେ ଶୁଖି ଗଲା ନାଇଁ ରହିଖିଆ। ଏ ମା, ଯଦି ନାଇଁ ହଲାମି ମତେ ଖାଇବାର ପିଇବାର ଲାଗି କେ ଦିଏ ରେ ମା? ଡେଲି ଉପାସ କରବାର, ସକାଲୁ ଗାଧି ଫାଧି କରି ଆସିକରି ଘଣ୍ଟି ହଲା। ମୁଇଁ ଡେଲି, ଡେଲି କରସି ଆର୍ ହଲାସି। ହଁ, କାଣା କରସୁ? ପୂଜା। ତୋତେ ଲାଜ ନାଇଁ ରହିଖିଆ। ଅରୁଆ ଚାଉଲ ଯୁଡ଼େ ନାଇଁ ଦେ ଯେ ମୁଇଁ ମାଗେ ମଗାଇ କଲି ସ୍ତ୍ରୀ। ଏ ମା, ଯେନ୍ ଦିନ ଯାହା ପାଇଦେଲେ ଯାଉଛେ। ଯେ ମାମୁଁ ଗୋ, ଆମର ନାଁ ଗାଁ କହିଦେଲେ ମହାପୁରୁଷ ସତେ ଶୁନବି ତ, ଏନ୍ତା ହେଲେ କହି ଦଉଛେ ନାଇଁ କେଁ? ମାମୁଁ ଗୋ, ଗୁଟେ ଦାଦାଟେ କହିଥିଲେ। ହଁ। ସେ ଗୀତ ଫରମାଇଶ କରିଥିଲେ, କେନ୍ଟା ଜାନିଛ? କେନ୍ଟା ଗୋ? ଏ ସୁନା ଯାଇ ଦେ ରେ, ଆର୍ ଯାଇ ଦେ। ଏନ୍ତା ନାଇଁ ମାମୁଁ କହଲା ବେଲେ। ଏ ସୁନା ଯାଇ ଦେ ରେ, ଯାଇ ଦେ ରେ। ଆର୍ ଡାକିଥିବୁ ଆଇମି ରେ କାଲି। ସତେ! ଆର୍ ଡାକିଥିବୁ ଆଇମି ରେ କାଲି। ସେ ଆମର ଧରୁଆ ଦାଦା କେନ୍ ଆଡ଼େ ଗଲେ ଯେ କିଏ ଜାନିଛେ, ସେମାନେ ଫେର୍ ଡାକିଥିବେ କି ନାଇଁ, କିଏ ଜାନିଛେ? ଦେ ଆଡ଼େ ଲୁକି କରି ବସି ରହୁଛ। ନାଇଁ କାଁ, ମାମୁଁ ଗୋ, ହେତିଲାଗି କହୁଛେ, ଆର୍ ଜାନି ଜାନି ନା ପଚାର। ଆଚ୍ଛା। ହଏ ଗୋ ମୋର୍ ମାମୁଁ ଗୋ ମୋର୍। ଏ ପିଲା କହୁଛେ ଖୁଲି। ଏ ମାମୁଁ ଶୁନୁ ତ ଗୋ, ଶୁନୁ ତ ଗୋ। ଆର୍ ଡାକସନ୍ ମତେ ଗୁଲାପି ଗାଲି। କାଁ ଗାଲି, କାଁ ଗାଲି ବୋଲସନ୍? ଗୁଲାପି ଗାଲି ବୋଲସନ୍। ଏ ବା, ତାକର ଭିତର ହେନ୍ତା ହେଲେ ଲାଲ ଦିଶୁଥିବା ଗୋ। ହଁ, ଗୁଲାପ ଫୁଲ ତ ଲାଲ ଦିଶସି। ଆର୍ କାଁ ବୋଲସନ୍ ଜାନିଛ? କାଁ ବୋଲସନ୍? ଏ ମାମୁଁ ଶୁନୁ ତ ଗୋ, ଶୁନୁ ତ ଗୋ। ଆର୍ କହସନ୍ ମତେ ଗଲାର ମାଲି। ଏ ବା, ଇଟାକେ କାହିଁ ପିନ୍ଧୁ? ଆର୍ ଜାନି ଜାନି ନା ପଚାର। ଓଏ ଗୋ ମୋର୍ ମାମୁଁ ଗୋ ମୋର୍। ଜାନି ଜାନି ନା ପଚାର। ଓଏ ଗୋ ମୋର୍ ମାମୁଁ ଗୋ ମୋର୍। ପିଲା କହୁଛେ ଖୁଲି। ଏ ମାମୁଁ ଶୁନୁ ତ ଗୋ, ଶୁନୁ ତ ଗୋ। ଘରକୁ ଦେଖିକରି ବଡ଼ା ଡର ଲାଗୁଛେ। ଏ ମା, ତାର ପେଟ ଲଦି ଦେବା, ଲଦି ଦେବା, ଦେଖ। ସତେ କେଁ? ମାମୁଁ ଗୋ, ପିଲା ଶୁଣ ତ ଗୋ, ଶୁଣ ତ ଗୋ। ଆ ଡାକସନ୍ ମତେ ଚହଟ ମଲ୍ଲୀ। ଏ ମାମୁଁ ଶୁଣ ତ ଗୋ, ଶୁଣ ତ ଗୋ। ଡାକସନ୍ ମତେ ଗୁଲାପି ଗାଲି। ମାମୁଁ ଗୋ। କିଏ ରେ? ଏ, ତାକେ ମେସି ବୋଲବୁ, ମେସି ବୋଲବୁ, ତାର ବୁଆ ମେଝି ବୋଲବା। ଛାଲି? ତତେ ଲିମ୍ ଛାଲି ବୋଲବା। କାଣା ସେ? ମାମୁଁ ଗୋ, ଗୁଟେ କଥା କାଣା ଜାନିଛ? ଆର୍ ବି ଜଣେଙ୍କର ବହୁତ ବଢ଼ିଆ ପୁରା ତାଙ୍କର ବିଲ୍ଡିଂ ଅଛେ ଇ ପ୍ରୋଗ୍ରାମ ଭିତରେ, ଜାନିଛ କି ନି? ଯେ କି ଆମର ଶ୍ରୀକାନ୍ତ ଦାଦା କିମ୍ବା ଆମର ଶ୍ରୀ ଦାଦା ବୋଲିକରି ବି ସର୍ଟକଟ୍‌ରେ ତାଙ୍କୁ ଜାନସନ୍। ବେଶ, ବେଶ। କେନ୍ତା ଜାନିଛ? କେନ୍ତା? ଯେ କି ସେମାନେ ଗୁଟେ ଆଲବମ୍ ଆର୍ଟିଷ୍ଟ। ଆଚ୍ଛା, ଆଚ୍ଛା। ଜାନିଛ କି ନି? ସେମାନେ ଅଭିନୟ କରସନ୍। କେନ୍ତା କହିଦେମି? ଟିକେ ପରେ କହେମି, ଇହାଦେ ସର୍ଟକଟ୍‌ରେ କହିଦଉଛେ। ଆର୍ ଭାଙ୍ଗି ଦେଲୁ, ଭାଙ୍ଗି ଦେଲୁ ରେ ଧନ। ଆର୍ ମୋର୍ ଭାବର୍ ବନ୍ଧନ। କେତେବେଲେ ସୁନା କରି କରି ନାଇଁ କହନ୍ତୁ, ଖୁସି କରିବୁ ଟିକେ ବୋଇଲେ ଜାନିଛ କି ନି? ଇଟା ପଛେ କହେମି ଗୋ ମାମୁଁ, ଇ ଗୀତଟା ସରି ଯାଉ, ରାଧାଙ୍କର ଜନ୍ମ ଗୁଟେ ବୁଝେଇ ଦେଇ କରି ଗୁଟେ ଆଜ୍ଞା ରିକ୍ୱେଷ୍ଟ କରିଛନ୍, ତାପରେ ତାଙ୍କର କଥା ବୁଝମା। ହଏ, ହଏ। ମାମୁଁ ଗୋ, ତାରପରେ କେନ୍ତା ହେଇଛେ ଜାନିଛ? ଏ ମାମୁଁ ଶୁଣ ତ ଗୋ, ଶୁଣ ତ ଗୋ। ମାମୁଁ ଗୋ, ଇଟା ହେତ୍କିରେ ଥାଉ। ଆର୍ ଯଦି ଆମର୍ ନା ହେଲା ବଏଲେ ଗୋ ପିଲା, ସମିଆ ଜାନିକରି କାମ କରବାର ପଡୁଛେ। ଆର୍ ନେଇ ଛାଡ଼ ନାଇଁ ଯେ ଗୋ ମାମୁଁ, ଆମର୍ ନା ହେଲା ବଏଲେ ଇହାଦେ। ଟାଇମ୍ ହେଲା, ନେଇ ଛାଡ଼ମି ବୋଲଛ? ସେମିଆ ଖାଏମୁ, ସେମିଆ। ସେମିଆ ହେଲାନ? ହଏ। ମତେ ଟିକେ ଦେବ ଗୋ। ତତେ ଲାଜ ନାଇଁ ରହିଖିଆ, ସେମିଆ ହେଲାନ ବୋଲୁଛେ, ସମିଆ ହେଲାନ ବୋଲୁଛେ। ସମିଆ? ହଏ। ମୁଇଁ ଯେ ସେମିଆ ହେଲାନ କେନେ ବୋଲୁଛେ। ତତେ ଲାଜ ନାଇଁ ରେ କାଣ? ମା ପରା ହାଡ଼। ମାମୁଁ ଗୋ, ହେଲା କି ନାଇଁ ବୋଲୁଛେ? ମତେ ଟିକେ ନେଇ ହେଲା ଲାଗୁଛେ। ମା, କେନ ଦେଖ ନାଇଁ ଛାଡ଼ବ? ଇନଟା। ନା ଗୋ, ଇନ ନା ଫିର କଣ ଯାଇ? ଏ ବହୁ। ଏ ହେ ନା ପରେ ନି ଚଲେଗା। କେନ ନା କହେମା? ଇନକେ ଆସିଛ, ଇନ ନା କରିବା ପରେ ମାମୁଁ ମାନେ ଛାଡ଼ବେ। ଇନ ନା ତାହେଲେ କହିଦେ ମାନେ।